ສະບາຍດີພີ່ນ້ອງ ສະຫວັດດີທຸກທ່ານຄັບຜົມ. ມາພົບກັບແກ້ວອີກຄືເກົ່າຄືເດີມ ກັບຊ່ອງກິນກັບເຊຟອີກພີ່ນ້ອງເນາະ. ມື້ນີ້ແກ້ວກໍມີເມນູກິນມາຝາກພີ່ກັບນ້ອງອີກຄືເກົ່າພີ່ນ້ອງ ເປັນຈີ່ຫອຍ ຫຼືວ່າປີ້ງຫອຍພີ່ນ້ອງ ກັບນ້ຳຈິ້ມຊີຟູດພີ່ນ້ອງເອີຍ. ປີ້ງຫອຍ ຫອຍນາເນາະທຸກຄົນ ຫອຍນາ ຫອຍປັງນະພີ່ນ້ອງ ຖິ້ມເອົາຫົວແລ້ວມາປີ້ງ ສຽບໄມ້ປີ້ງເນາະ. ຜັກກັບແກ້ມກໍເປັນຜັກນອກ ຫຼືວ່າຜັກໃບບົວບົກ ພືດສະໝຸນໄພແບບບ້ານໆ ພີ່ນ້ອງເນາະ ເປັນສະໝຸນໄພຊັ້ນດີເນາະ ແລ້ວກໍມີຜັກກັນຈອງພີ່ນ້ອງ. ມາກັບນ້ຳຈິ້ມຊີຟູດພີ່ນ້ອງ ມາ ມາແຊບໆນຳກັນພີ່ນ້ອງ. ມາ ລາດ ໂອ້ ປ້ຳນ້ຳພໍດີ ເຮັດງານພໍດີເນາະ ພໍດີເພິ່ນເປີດນ້ຳໃສ່ພໍດີ ສຽງທີ່ດັງເນາະ. ຄັບ ເປັນຍາວເທົ່າ ກິນຢ່າງໜຶ່ງຈັກໜ້ອຍ. ເປັນຢາຊັ້ນດີ. ເອົາ ໄປກັບສຽງພີ່ນ້ອງ ບໍ່ວ່າ. ກອບໆເນາະ. ຂັ້ນສອງ. ແຊບ ກອບເລີຍເນາະ. ເປັນຢາສະໝຸນໄພ. ເນື້ອຫອຍ ຫົວບັກໃຫຍ່ເລີຍພີ່ນ້ອງ. ໃບບົວບົກ ແຊບສ່ຳໃດ. ຜັກກັນຈອງ. ສີ່ໄມ້ເນາະ. ມາຄ່ຳນີ້ວ່າ. ບໍ່ກອບປານໃດເນາະ ຢາກໜຽວ. ປາໄປໂດນໝົດ. ມັນຫົວບໍ່ຢາກໃຫຍ່ປານໃດ. ລາດນ້ຳຈິ້ມໃສ່. ນ້ຳຈິ້ມລົດຈັດໆ. ບໍ່ມີເຂົ້າພີ່ນ້ອງ ຫົວຫອຍພຽວໆ ມາ ເບິ່ງ ລອງພັນເບິ່ງ ການຈອງ. ບາງຫົວກະໜຽວ ບາງຫົວກະກອບ ບາງຫົວກະນິ້ມ ບໍ່ສະເໝີກັນຄັບ. ສົດຜັກໄປ. ໜຽວເນາະ. ຄັບ ໜ່ວຍສຸດທ້າຍ. ຜັກໜຽວ. ໃສ່ມາເລີຍ. ແລ້ວ ເນາະ. ລືມນ້ຳມາ. ເອົາ ສຳລັບຄລິບນີ້ພີ່ນ້ອງ ລືມເອົານ້ຳມາເນາະ ຝາກພີ່ຝາກນ້ອງໄວ້ ມັກກົດໄລ ຖືກໃຈກົດແຊ ກົດຕິດຕາມ ກົດກະດິ່ງແຈ້ງເຕືອນ ເພື່ອທີ່ຈະບໍ່ພາດຄລິບໃໝ່. ຫາວ່າແກ້ວກິນສົມໂປມແມ່ນ ຫາວ່າແກ້ວຈາບໍ່ສຸພາບ ຕ້ອງຂໍໂທດຂໍອະໄພພີ່ນ້ອງຫຼາຍໆ. ສຳລັບຄລິບນີ້ ລາພີ່ລານ້ອງກ່ອນ ສະບາຍດີ ສະຫວັດດີຄັບ.